ସେ ଯେନ୍ ବହିଦାର ବାବୁଙ୍କର ଯେନ୍ ସ୍ୱପ୍ନ ଥିଲା କି ତାଙ୍କର ସମ୍ବଲପୁରୀ ଗୀତଟା ପୃଥିବୀ ଦେଖୁ ବୋଲି ତାଙ୍କର ତ ଏନ୍ତା ସ୍ୱପ୍ନ ନାଇଁ ଥାଏ କି ଖାଲି ମୋର ଘରେ ଦେଖୁନ ବୋଲିକିରି ଡେଫିନେଟଲି ମୁଇଁ ଯାହା ତାଙ୍କୁ ପଢ଼ିଛେଁ ଯେତିକି ତାଙ୍କୁ ଜାଣିଛେ ତାଙ୍କର ଇଚ୍ଛା ଥିଲା କି ମୋର ଏଇ ସମ୍ବଲପୁରୀ ଭାଷା ଏଇ ସମ୍ବଲପୁରୀ କଲଚରଟା କି ଦୁନିଆ ଜାନୁ। ଆଜ ଅଗଷ୍ଟ ଏକ ତାରିଖ ଗୁରୁ ସତ୍ୟନାରାୟଣ ବୈଦ୍ୟର ଜନ୍ମଦିନ କେ ନେଇକିରି ସାରା ପଶ୍ଚିମ ଓଡ଼ିଶାରେ ଧୁମ୍ଧାମ୍ରେ ସମ୍ବଲପୁରୀ ଦିନ ପାଳନ କରାଯାଉଛେ। ତ ଆମର ସାଙ୍ଗେ ଅଛନ୍ ଅଭିନେତା ମନୋଜ ମିଶ୍ର, ତାଙ୍କର କୌଣସି ପରିଚୟ ଦେବାର ଦରକାର ନାହିଁ ନ। ସେ ବର୍ତ୍ତମାନ ଝାରସୁଗୁଡ଼ାରେ ଅଛନ୍ ଏବଂ ଝାରସୁଗୁଡ଼ା ଅଡିଟୋରିୟମରେ ଧୁମ୍ଧାମ୍ରେ ସମ୍ବଲପୁରୀ ଦିନ ପାଳନ କରାଯାଉଛେ। ସିଧାସଳଖ ତାଙ୍କ ସାଙ୍ଗେ ହିଁ କଥା ହେବା। ଆଜ୍ଞା, ଆମେ 2013 ମସିହାରୁ ଆମେ ଦେଖୁଛୁ ପଶ୍ଚିମାଞ୍ଚଳ ଏକତା ମଞ୍ଚ ପକ୍ଷରୁ ଗୋଟେ ପ୍ରୟାସ ଆରମ୍ଭ କରାଯାଇଥିଲା ଯେ 2013 ଅଗଷ୍ଟ ଏକ ତାରିଖରୁ ପଶ୍ଚିମ ଓଡ଼ିଶାରେ ସମ୍ବଲପୁରୀ ଦିନ ପାଳନ କରାଯିବାର ଲାଗି ବୋଲି। ଆଜି ପାଖାପାଖି 12-13 ବର୍ଷ ହେଲାନ। ତ ଆଜି ଦିନକେ ନେଇକରି ଆପଣ ଲୋକକୁ କେଁ ବାର୍ତ୍ତା ଦେବାର ଲାଗି ଚାହୁଁଛନ୍? ଆଜି ଦିନର ମହତ୍ତ୍ୱ ଆପଣମାନେ ଦେଖିକିରି ମୋତେ ଜାଣିପାରୁଥିବେ ଯେ ମୁଁ କେତେ ଉତ୍ସାହିତ ଅଛେ। ପୁରା ଝାଲନାଲ ହେଇକିରି ଭିତରେ ମୁଇଁ ପୁରା ଏନ୍ଜୟ କରୁଛେ। ମୁଇଁ ବାର୍ତ୍ତା ଏଇଟା ଦେମି ଯେ ଖାଲି ଗୋଟେ ଦିନ ସମ୍ବଲପୁରୀ ଦିନ ନାଇଁ ମନେକିରି 365 ଦିନ ଆମର ସମ୍ବଲପୁରୀ ଦିନ ହେବାର ଦରକାର। ସମସ୍ତଙ୍କର ଭିତରେ ଆଜି ଯେନ୍ ଜୋସ୍ଟା ଅଛେ ସେଟା 365 ଦିନ ରହିବାର ଦରକାର। ସୋ ଦେଟ୍ କି ଆମର ଯେନ୍ କଲଚର ଅଛେ, ଆମର ଯେନ୍ ସଭ୍ୟତା ଅଛେ, ଆମର ଯେନ୍ ସଂସ୍କୃତିଟା ଅଛେ, ଏଇଟା ଖାଲି ଗୋଟେ ଦିନକେ ସୀମିତ ନାଇଁ ହେଇକିରି 365 ଦିନକେ ହେବାର ଦରକାର। ଆଉ ସେଟା କେନ୍ତେକିରି କଲେ ହେବା ସେଥିଲାଗି ଗୋଟେ ଷ୍ଟ୍ରାଟେଜି, ସେଥିଲାଗି ଗୋଟେ ପ୍ଲାନ୍ କରବାର୍କେ ପଡ଼୍ବା। ଆମେ ଯଦି ଇନୁ ଯାଇକିରି କେନ୍ସି ଗୋଟେ ପର୍ଟିକୁଲାର ଜାଗାରେ ଖାଲି ଆମେ ପ୍ରୋଗ୍ରାମ କରିକିରି ଡାନ୍ସ କରିକିରି ପଲେ ଆମେ, ଆଉ ଆମକୁ ଲାଗୁଛି ଯେ ଆମର ଡାନ୍ସ ଦେଖୁଛନ୍, ସମ୍ବଲପୁରୀ ଡାନ୍ସ ଦେଖିଲେ ଲୋକ ଖୁସି ହେଇଗଲେ, ବାସ୍ ଆମେ ସେଦିନ ସରିଗଲା। କିନ୍ତୁ ଆମେ ଏନ୍ତା କିଛି ଡକ୍ୟୁମେଣ୍ଟେସନ୍, କିଛି ଫିଲ୍ମ ଆକାରରେ ହଉ କି ଡକ୍ୟୁମେଣ୍ଟରି ଥ୍ରୁରୁ ହଉ, ଯେନ୍ଟାକି ଆମକୁ ବହୁତ ଆଜିର ଜେନେରେସନ୍ ତକ୍ ପହଞ୍ଚାବାର୍କେ ପଡ଼୍ବା, ଯେନ୍ଟାକି ଖାଲି ଓଡ଼ିଶା ଭିତରେ ସୀମିତ ନାଇଁ ରଖିକିରି ପୁରା ୱାର୍ଲଡ ୱାଇଡ଼୍ କେନ୍ତିକିରି ଇଟାକି ଦେଖେଇ ହେବା। ସୋ ଦେଟ୍ କି ଆମେ ଯେନ୍ତା ଆଜିକା ଡେଟ୍ରେ ଆମେ ବହୁତ ଲୋକର କଲଚର ଯାଇକିରି ନାଇଁ ଦେଖି, କିନ୍ତୁ ଆମେ ଥ୍ରୁ ସିନେମା, ଥ୍ରୁ ଡକ୍ୟୁମେଣ୍ଟରି ଫିଲ୍ମ ଆମେ ଦେଖିଛୁ, ଆଉ ସେମାନଙ୍କର ବିଷୟରେ ଆମେ ଜାଣିଛୁ। ତ ହେନ୍ତା ଆମକୁ ସେଟା ସବୁ କରବାର୍କେ ପଡ଼୍ବା। ଆଉ ଏଇଟା ଗୋଟେ ପ୍ଲାନ୍ କରିକିରି, ଷ୍ଟ୍ରାଟେଜି ବନେଇକିରି, ଯେନ୍ ଭାଇମାନେ ଅଛନ୍, ଯେନ୍ ୟଙ୍ଗ ଭାଇମାନେ ଅଛନ୍, ଏମାନଙ୍କୁ ମୋର ରିକ୍ୱେଷ୍ଟ ଆଏ ଯେ ଏଇଟାକେ ଏମିତି ଗୋଟେ ବି ଗୋଟେ ପ୍ଲାନ୍ କରାଯାଉ। ଖାଲି ଗୋଟେ ଦିନର ଫଙ୍କସନ୍ରେ ସୀମିତ ନାଇଁ କରିକିରି, ସେ ଯେନ୍ ବହିଦାର ବାବୁଙ୍କର ଯେନ୍ ସ୍ୱପ୍ନ ଥିଲା କି ତାଙ୍କର ସମ୍ବଲପୁରୀ ଗୀତଟା ପୃଥିବୀ ଦେଖୁ ବୋଲି, ତାଙ୍କର ତ ଏନ୍ତା ସ୍ୱପ୍ନ ନାଇଁ ଥାଏ କି ଖାଲି ମୋର ଘରେ ଦେଖୁନ ବୋଲିକିରି। ଡେଫିନେଟଲି ମୁଇଁ ଯାହା ତାଙ୍କୁ ପଢ଼ିଛେଁ ଯେତିକି ତାଙ୍କୁ ଜାଣିଛେ, ତାଙ୍କର ଇଚ୍ଛା ଥିଲା କି ମୋର ଏଇ ସମ୍ବଲପୁରୀ ଭାଷା, ଏଇ ସମ୍ବଲପୁରୀ କଲଚରଟା କି ଦୁନିଆ ଜାନୁ। ତ ଆମକୁ ସେ ଦିଗରେ ଆଉ ଟିକେ ଭାବବାର୍କେ ପଡ଼୍ବା, ଆଉ ସେଥିର୍ଲାଗି ପ୍ଲାନ୍ କରବାର୍କେ ପଡ଼୍ବା। ସାର୍, ଆଉ ଗୋଟେ କଥା କହୁନ୍ ଯେ ଲୋକକଲାକେ ପ୍ରମୋଟ୍ କରବାର୍ ଲାଗି ବୋଲି ବର୍ତ୍ତମାନ ସଂସ୍କୃତି ବିଭାଗ ହେଲେ ଅନେକ କାର୍ଯ୍ୟକ୍ରମ ନେଇଛେ, ଯେନ୍ତାକି ଭତ୍ତା ହେଲେ ଦେଉଛେ। ତାମାନେ ଗୋଟେ ଅଭିନେତା ହିସାବରେ କହୁଁ ଯେ ଗାଁ ଗହଳିରେ ରୁକାୟତ କଳାକାର ଅଛନ୍, ତାଙ୍କୁ ପ୍ରମୋଟ୍ କରବାର୍ ଲାଗି ରାଜ୍ୟ ସରକାର ଆଗ୍କେ ଆସିକରି କେନ୍ତା ସେମାନେ ତାଙ୍କ ପରଫର୍ମାନ୍ସ ଦେଖିପାରିବେ, ସେଥିଲାଗି ଗୋଟେ ଉଦ୍ୟମ କରବାର କଥା ନିହାତି ଅବଶ୍ୟ। ମୁଇଁ ଆକ୍ଚୁଆଲି ସବୁବେଳେ ମୋର ଗୋଟେ କଥାଟା ଜୀବନରୁ ମୁଇଁ ଶିଖିଛେଁ ଯେ ନିଜକୁ ସାହାଯ୍ୟ କରସି ଭଗବାନ ତାକେ ସାହାଯ୍ୟ କରସନ୍, ଯେ ନିଜକୁ ସାହାଯ୍ୟ କରସି ଦୁନିଆ ତାକେ ସାହାଯ୍ୟ କରବା। ତ ହେଥିର୍ଲାଗି ମୁଇଁ ବହୁତ ସମୟରେ ଇ କଥାରେ ଟିକେ ରାଜି ନୁହେଁ ଯେ ସରକାର ଆଏବେ ବୋଲିକିରି। ସରକାର ଆକ୍ଚୁଆଲି ସେତେବେଳେ ଆସନ୍ ଯେତେବେଳେ ସରକାରକେ ଲାଗ୍ସି ଯେ ଇ ଲୋକର୍ ଲାଗି ମୋତେ କାଣା ଫାଇଦା ଅଛେ। ଏଇଟା ବହୁତ ସିଧା କଥା। ଯଦି ସେ ଲୋକଟା ସେତ୍କି କିଛି ନାଇଁ କରି ବେଲେ ସରକାର କେବେ ବି ସେ ଲୋକର ବିଷୟରେ ନାଇଁ ଭାବେ। ମୁଇଁ ଯଦି କାଲି 5 ନ୍ୟାସନାଲ ଆୱାର୍ଡ଼ ଆଣମି ବେଲେ ଡେଫିନେଟଲି ସରକାର ମୋତେ ରିକଗ୍ନାଇଜ୍ କରବା। ମୁଇଁ ଯଦି ନାଇଁ ଆନି ବେଲେ ମୋତେ କାଁ ହେଲା ଯେ କରବା, ଏଇଟା ମୁଇଁ ଜାଣିଛେଁ। ହେଥିଲାଗି ଆମେ ଖାଲି ଚିଲ୍ଲାବା ଅପେକ୍ଷା ଆମେ କାମ କରବାଟା ଇମ୍ପୋର୍ଟାଣ୍ଟ ଏ। ତ ମୋତେ ଲାଗୁଛେ ଯେନ୍ ଗାଁ ଗାଁ ଅଛେ, ଗାଁ ଗାଁରେ ଯେନ୍ ଯୁବକମାନେ ଅଛନ୍, ସେମାନଙ୍କର ଭିତରେ ଇ ଆୱାରନେସ୍ଟା କ୍ରିଏଟ୍ କରବାର କଥା ଯେ ଭାଇ କେହି ତୁମର ଲାଗି ନାଇଁ କରନ୍, ତୁମକୁ ଆଇବାର୍କେ ପଡ଼୍ବା ବାହାରକେ। ତୁମେମାନେ ଗୋଟେ କେନ୍ତିକିରି ବାହାର, ଯେନ୍ତାକି ମୁଇଁ ଆଜ୍ଞା ସମ୍ବଲପୁର ବାହାରିକିରି ବମ୍ବେରେ କାମ କଲି, ବମ୍ବେରୁ ଯାଇକିରି ଆଛେ ଓଡ଼ିଶାରେ ବହୁତ ବଢ଼ିଆରେ ମୁଇଁ ଅଛେ। ମୁଇଁ ଗୋଟେ ପ୍ରଡ଼କ୍ସନ୍ ହାଉସ୍ଟେ ବି କରିସାରିଲିନ ସେନୁ, ଇନୁ ଯାଇଛେ ତ ମୁଇଁ ସମ୍ବଲପୁର। କିନ୍ତୁ ବହୁତ ଜଣ ସମ୍ବଲପୁର ଲୋକ କହିସନ୍ ଯେ ଆମକୁ ମୌକା ନାଇଁ ମିଲ୍ବାର। ମୌକା କେବେ କାହାକେ ନାଇଁ ମିଲେ ଦୁନିଆରେ, ମୌକା ନିଜକୁ ନେବାର୍କେ ପଡ଼୍ସି। ଏଇଟା ମୁଇଁ ଶିଖିଛେ ମୋର ଜୀବନରୁ। ତ ହେଥିର୍ ଲାଗି ମୁଇଁ ମୋର ସବୁ ଭାଇ ଭଉଣୀ ପଶ୍ଚିମ ଓଡ଼ିଶାର ଲୋକଙ୍କୁ କହିବାର୍କେ ଚାହୁଁଛେ, କେହି ସାହାଯ୍ୟ ନାଇଁ କରନ୍, ଆପଣ ନିଜକୁ ନିଜେ ସାହାଯ୍ୟ କରୁନ୍, ଆଉ ଆପଣମାନଙ୍କର ଭିତରେ ଆୱାରନେସ୍ କ୍ରିଏଟ୍ କରୁନ୍, ଆଉ ସାଇଣ୍ଟିଫିକ୍ ରିଜନ୍ ଦେଇକିରି କ୍ରିଏଟ୍ କରୁନ୍ ଯେ ଆମେ କେନ୍ତେଇକିରି ଆମର କଲଚରଟାକେ ଆଗ୍କେ ନେବା। ବିକଜ୍ ଆପଣମାନେ ପାଠ ପଢ଼ିଛନ୍, ଆପଣମାନେ ପାଠ ପଢ଼ିଛନ୍, ଆପଣମାନେ ଯେତେବେଳେ ଗୋଟେ ସିଷ୍ଟମରେ କାମ କରୁଛନ୍, ଗୋଟେ ଯଦି ଆପଣଙ୍କର IT ସିଷ୍ଟମରେ କାମ କରୁଛନ୍, ତ ଗୋଟେ ଷ୍ଟ୍ରାଟେଜି ଥିସି, ହେନ୍ତା ଷ୍ଟ୍ରାଟେଜି ବନଉନ୍, ପ୍ଲାନ୍ ବନଉନ୍, ଆଜି କାହାର ସାଙ୍ଗେ ଦେଖା ହେମା, କାଲି କାହାର ସାଙ୍ଗେ ଦେଖା ହେମା, ନିଜେ ନିଜେ ଯାଇକିରି ନିଜର ଲୋକ କଲାକେ ବଢ଼ାବା ଲାଗି ଚେଷ୍ଟା କରୁନ୍ ପ୍ଲିଜ୍। ସେଇଟା ମୋର ଏତିକି ମେସେଜ୍ ଦେବାର ଅଛି। ପଶ୍ଚିମ ଓଡ଼ିଶାରେ ହେଲେ ବହୁତ ଗୋଟେ ଜନନାୟକ ଅଛନ୍, ସୁରେନ୍ଦ୍ର ସାଏନ୍ ଅନେକ ଅଛନ୍, ତ ଆପଣ ଯେହେତୁ ଗୋଟେ ପ୍ରଡକ୍ସନ୍ ହାଉସ୍ ଅଛି, ତ
सुरेंद्र साहेब के केंता देश विदेश रे केंता जानी परबे सेते आगामी दिन रे आपन किछि तार योजना तार ऊपर आज्ञा प्लान कर सैले न आपन दीपक बाबू दीपक पंडा समलपुर जन अछन से तार ऊपर बहुत रिसर्च हिस्ट्री ऊपर तांगर मास्टरी अछे तांगर संगे मु कहि सैले न तांकू मुई पूरा कहि सैले न कहा के नै देबो सेटा मुई करमी बोली गिरि देखुन आज्ञा सिनेमा टे जेतले बना हैसि पैसा लागसि मुई मोर पाखे जेतकी पैसा हैसे हेतकी रे करमी सुरेंद्र साहेब ऊपर सिनेमा तो केरल रे लोकटे प्रोड्यूस नै करे ना सुरेंद्र साहेर फिल्म टा पंजाबी लोक प्रोड्यूस नहीं करे पंजाब रो लोग माने भगत सिंह रो फिल्म प्रोड्यूस करबे तो आमर वेस्टर्न ओडिसा रे जन माने अछन से माने जदि पैसा लगाते बोले आमे कहाँ ले नहीं करबा तार पर आउ गोटे भी कथा अछे आमे जेतकी देखै परमा सेतकी देखामा आउ गोटे बहुत इंपोर्टेंट कथा जदि सुरेंद्र साहे के नहीं करी जदि आमे हजारे घोड़ा रे लड़ाई होतबार देखामा तो आमे नहीं देखै परु तो आमर से सिनेमा टा बेकार लगबा सुरेंद्र मुई चाहू छे सुरेंद्र साहे जदि एछनका थिते काण भाबुथिते आमर विषय रे जे मोर खाली तुम्हें लगे दल गोटे मझीरे सड़क रे मोर विषय तो किसी तुम मोर भितर कथा तुम ना कही पार्बार दुनिया के से जिन दुखी होते मुझे चाहूँ हेन्ता गोटे भितर इंटरनाल कथाटा कि नहींक्र सिनेमा करमी जितने रगड़ी गिड़गिड़े कि जितने रास्तार नहींक्रे जाते सुरेंद्र साहे की से कण भावुले जे आज खाली आम विषय कहीकि आम वाह वाह नहीं जीमा कि एक्चुअली आम सोसाइटी लगे किसी करमा तो यही सब कथा सुरेंद्र साहेर जिन भितर अच्छे से यूथ मानक युवक मानक जानवर बहुत इंपोर्टाट है तो मुझे विषय में किसी सिनेमा करवा चाहूँचे मुझे किसी लोकर सा कथा होचे जदि वेस्टर्न ओडिशा फंडिंग आसला किसी पैसा है तो कर्मी ना हेले भी मुझे डेफिनेटली बाहर हेले भी जेन साइड रू हेले भी पैसा पैसा आनिक इटा तो कर्मी डेफिनेटली आहरी बहुत कथा अच्छे आज्ञा खाली हेटा ना निश्चित भाव आम पश्चिम ओडिशार लोक मैंने पश्चिम ओडिशा नहीं देश लोक मैंने जे मैंने कि सुरेंद्र सायंकर जीवन गाथा के जानी ना पार्बा तो निश्चित भाव आगामी दिन में डॉक्यूमेंट्री माध्यम हो कि फिल्म माध्यम दर्शक कम अच्छा डेफिनेटली फिल्म माध्यम रे फिल्म टा गोटे काण कि आप एंटरटेन हमार लगी जासन सिनेमा के तो से एंटरटेन थ्रू रु जदि आप गोटे गोटे राज्यर गोटे जगार जदि अंचल जदि आप जानी पारे तार किसी कल्चर विषय तो तार बेस्ट जिनस किसी ना हुए तो मोर फिल्म प्लान अच्छे फ्यूचर फिल्म प्लान अच्छे सेटा भी कमर्शियल सिनेमा तो जेहेतु वर्तमान स्वाधीनतार 75 वर्ष एबे पालन कर जोरसोर पालन कर तो आम आशा करमा के बहुत जल्दी सुरेंद्र साहेर जीवन गाथा लोक जानी पारे नहीं बहुत जल्दी जानवार किसी दरकार नाइन दरकार अच्छे भल जिनस जानवार माने काली करदमा हाँ किसी नाइन मुई हाँ करी ना पारे मत टाइम लग्वा मुई एछनका तार ऊपर जेनता रिसर्च कर दीपक दादा अछन तो आम से जेन कथाटा कि आम केनते कि गोटे स्क्रीन प्ले आकार गोटे डॉक्यूमेंटेशन होकर अच्छे गोटे हिस्ट्री टाके ताकि आमको स्क्रीन प्ले बनाबार के पड़वा स्क्रीन प्ले बनाला उतारू ताकि केनते कि प्लान हाँ से कैन एक्टर्स आए आजिकल यूथ आज्ञा बहुत से नेटफ्लिक्स आमाजन रे सिनेमा देखी जाऊन 250 टाँह देकर सिनेमा हल के जाऊन से देखार लगी आमको से एक्टर्स भी नवारे पड़वा बुझीपार्जन तो सेटा कि गोटे बड़ आकार से एक्टर्स मानक जब आप कहे मुझे एंता टाइप रोटे सिनेमा मोर कल्चर के नहींक्र जाऊपर से सिनेमार पैसा भी नहीं नियन किंतु आप खाली नाच गाना फाइट करमी बोले सब पैसा नसन बुझीछन तो गोटे गोटे आमर कल्चर के नहींक्रे सिनेमा बनाले आम बहुत लोग को जोड़ी पार्मा तो यहाँ मोर बेसिकली हड़बड़ावार नान कर्मा एकदम सॉलिड कर्मा ये थिले मनोज मिश्र आज संबलपुर दिन उपरे निकरे अनेक कथा कहिचन जे ये अंचल रो लोककला केनता बंची रहो तार भाषा संगे संगे वेशभूषा ले केनता बंची रहो और सबुत बड़ कथा हैला जे पश्चिम ओडिसा रे जे गुटे महान नाम जननायक अछन सुरेंद्र साहे से त केवल पश्चिम ओडिसा रे फेमस न देश विदेश रे हेले तांकर कारनामा जानिचन त से गुटे गुटे प्लान करिचन जे आगामी दिन रे सुरेंद्र साहेक जीवन गाथा केनता देश विदेश रो लोग माने जानि परबे तार उपरे निकरे काम करबे बोली कहिचन झासुर रु कैमरा पर्सन बापी दलियों संगे सुरेंद्र बारिक अर्गस न्यूज़।